ሰኒ ዕላም ወሰኒ ማስያማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እንዴ አትሌኮ እግል ዮም ምሴት 22 ጁላይ ሰነት 2024 ዱሉይ ለሀለ አክባር ቀርብ እግልኩም። አክባር ልቀድም እግልኩም አድም አብ ሐሪሽ አና። ከርእስ አክባር። ኤረትርዪን ስካን ብሪጣንያ ደማነት ሰላም እብ ሰባት ሐንቴ ለትብል ስቅራት መሀረጃኖም ወደው። ቅብለት በሐር ቀያሕ ሲምናር እግል ሸባብ ዲብ አደቃብ ወራታት ዐማር ገብእ። ፈረዕ ሐርስ አቅሊም ዐንሰበ አካዳምየት ሐርስ ደርሰ ለዐለያ አንፋር ክድመት ወጠን አድሐራ። ቅያስ መትባዳል ትጃረት ሩስያ ወእትሓድ አውሮፓ ህጎጋይ ክምሰል አርአ ትሸርሐ። ደዓም ቅያስ መትነፍዖት ፈሐም እብ ደረጀት ዐለም ወሰክ ክምሰል አርአ ተአመረ። እት አርጀንቲና መረድ ሐዝ ዴንግ ክምሰል ትኬለመ ተቃሪር ዓፍየት አከደ። ምን አርእስ አክባር ዲብ ተፋሲሉ። ኤረትርዪን ስካን ብሪጣንያ ደማነት ሰላም እብ ሰባት እበ ትብል ስቅራት፣ ዲብ ዮም 20 ወ21 ጁላይ ዲብ መዲነት ለንደን መሀረጃኖም ወደው። እትሊ እብ መስኡል ሽኡን ተንፊዝየት ሰፋረት ኤረትርያ ዲብ ብሪጣንያ ወአየርላንድ አሰይድ ሳልሕ ዐብደላ ለአትከሰተ መሀረጃን፣ ምን መዳይን ለንደን፣ ኒውካስል፣ ሊድስ፣ ሼፊልድ፣ ኖቲንግሃም፣ ማንቼስተር፣ ሌሰስተር፣ ካቨንትሪ፣ በርሚንግሃም፣ ዌክፊልድ፣ ሃደርስፊልድ ወብዕድ መዳይን ለመጽአው ብዝሓም ኤረትርዪን ሹርካም ዐለው። አሰይድ ሳልሕ ዲበ ቀደመየ ከሊመት፣ አህምየት መሀረጃን ዲብ ውሕደት ወጠን ወብንየት አጅያል እንዴ ረከዘ፣ ናይ ዮም ዓመት መሀረጃን ፕሮፌሽናል መትባድረ ዐጀላት ቢንያም ግርማይ ዲብ ዱር ፈረንሰ ታሪክ እንዴ ሸቃ፣ በዐል ፍሌንየት አክደር ዲበ ገብአ ዲበ ኢነት ልትዐየድ ሰበት ሀለ፣ ዝያደት ገማለት ክምሰል ረክበ እንዴ ሸርሐ፣ እግል ብንያም ግርማይ ወሸዐብ ኤረትርያ አሰናይነ ቤለ። መስኡል ሽኡን ጃልየት ወሸዐብ አሰይድ ተወልደ ዮሐንስ እብ ጀሀቱ፣ ሓድረት ሓለት ዐድና እብ መጆብ እድንያይ ወናይ መንጠቀት ተየልል እበ ልብል አርእስ እግል መሽተርከት እተ ወደዩ ሲምናር፣ ዲብ ናይ መንጠቀት ወእድንያ ዕላቃት ሰኒ ስጁል ለሀላ ሄራር ፍሬ ስሙድና ወመዳፍዐትና ክምሰልቱ እንዴ ሸርሐ፣ በርናምጅ ዐማር እግል ለትደቀብ እምበል ሕላሌ እግል ንክደም ክምሰል ለአትሐዜ አፍሀመ። እተ አምዕል ለሀ ዲብ ተዕሊም አካዳሚ ለተዐወተው ወእብ አወላይ ወካልኣይ ዲግሪ ለትደሐረው፣ እተ ክምሰልሁመ ናይ ተእሪክ ወስያሰት ተእሂል ለነስአው ዝያድ 60 ሸባባት ሸሃዳት ተህየበ። እሊ ክእነ ዲብ እንቱ፣ ዋልዴን ምስል ዲብ ለትፈናተ ደረጃት ዕምር ለህለው አጀኒት ወሸባብ ውላዶም ጅግረ ርያደት ወናይ ፋግዖት በራምጅ ክምሰል ወደው ለበጽሐተነ ሐብሬ ተአፍህም። መሀረጃን ኤረትርዪን ስካን ብሪጣንያ፣ እሙራም ፈናኔን ወሙሲቅይን እበ ቀደመው ዕፌ ጋምል ዐለ። ሓክመት አቅሊም ቅብለት በሐር ቀያሕ አሰይደ አስመረት አብረሃ፣ መሻረከት ወፈዛዐት ሸዐብ ዲብ በራምጅ ዐማር እግል ቲዚድ፣ ዲብ ዮም 17 ጁላይ ዲብ መርከዝ ተእሂል ቅዋት በሐር ደንጎሎ፣ ዕሉም እጅትማዒ ደርሶ እግል ለህለው ምን ኩሉ አቃሊም ለመጽአው ሸባብ ዲበ ወዴት ሲምናር አትፋቀደት። መትነዛም እብ ሀደፍ ዋድሕ ክምሰል ልትዐወት ለሐበረት አሰይደ አስመረት፣ እብ ደረጀት አፈርዐት ወአቅሳም ለገብእ በራምጅ ብንየት ጅንስየት ወጠን ትርድት፣ ምስል መራሕል ታሪክ ወመሃም ለገይስ እግል ልግበእ ክምሰልቡ እንዴ ሐበረት፣ ለደርሰው እብ ፍዕል ወሸሬሕ ለከስበው አምር ዲብ አካናቶም ክምሰል አቅበለው እብ ፍዕል እግል ልሽቀው እቡ ትፋኔት። ሸባብ ሸቃለ እግል ዓኢላት ሹሀዳ ለወደወ ሰዳይት ማል ወነሐር እተ ክምሰልሁመ መሻረከት አንሳት ዲብ በራምጅ ሕፍዘት ማይ ወትርበት እንዴ ሐመደት፣ ለወራታት እበ ትደቀበ መትነዛም ክምሰል ለአተላለ ሸርሐት። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ቅብለት በሐር ቀያሕ አሰይድ ረዘነ አዶናይ እብ ጀሀቱ፣ መትነዛም ወፈዛዐት ሸባብ አሳስ ሐዳረት ለቡ መጅተማዕ ሰበት ቱ፣ ዶር ለተእሂል ለነስአው ዲብ ክሉ መጃላት ዐማር ለከስስ ተውዴሕ ሀበ። ለተእሂል እብ ሲምናር ወቆላም መስኡሊን፣ ዝያረት ዲብ አካናት ታሪክ ወኬዋ ለተለ ዐለ። ፈርዕ ውዛረት ሐርስ አቅሊም ዐንሰበ እግል 10 ወሬሕ አካዳምየት ምህነት ሐርስ ደርሰ ለጸንሐያ 219 አንፋር አንሳት አንፋር 34 ወ35 ደውረት ክድመት ወጠን ዲብ ዮም 19 ጁላይ አድሐራ። ለእብ ፍዕል ወሸርሕ ለተሀየበ ተእሂል፣ ገማል ሐምሌ ወፍሬታት፣ ተዋብ ንህብ ወፈርያት መዓር፣ አዳለዮት ሽፍር ጠቢዐት፣ ሕፍዘት ማይ ወትርበት፣ ዐማር ረይ ወብዕድ ምህናት ለከምክም ዐላ። ወዚር ሐርስ አሰይድ አረፋይነ በርሀ እግለ ደርሰያ አሰናይክን ሐቆለ ቤላ፣ ምህነት ሐርስ ዲብ ሽቅል ምስል ሐረስቶት ወሰብ መቅደረት ሐርስ እብ ፍዕል ዝያድ ክምሰል ትጠወር እንደ ሐበረ፣ እስትራተጅየት መጃል ሐርስ ዐድነ እግል ትትዐወት ዶረን እግል ልቀድመ ትፋነየን። ሓክም አቅሊም ዐንሰበ ሰፊር ዐብደለ ሙሰ እብ ጀሀቱ፣ ለደርሰያ ዲበ ሕኩመት ጻብጠቱ ለህሌት ናይ ዐማር በራምጅ ዶረን እብ ለትወቀለት ክምሰል ቀድመ ዳምን ዲበን ክምሰልቱ ሸርሐ። እት ደንጎበ እግለ ደርሰያ እብ ዓመት ሸሃዳት ወእግለ ምን ስነነን ለፈደበየ ህዬ ጀዋእዝ ተሀየበ። እት አቅሊም ግብለት ምዴርያት መንደፈራ፣ ማይ ምኔ ወዐዲ ካላ ሄራር ተዕሊም ሰነት ድራሰት 2023 2024 ለትረከበት ፍገሪት ለቀይም እጅትማዕ ገብአ። መስኡለት መክተብ ተዕሊም ዲብ ምዴርየት መንደፈራ መምህር ብላለ አርአያ ዲበ ቀደመቱ ተቅሪር፣ ቅያስ ሐሊፍ ዲብ መንብታይት ደረጀት 93.6 ምእታይት፣ ዲብ ምግባይት ደረጀት 85.3 ምእታይት፣ ዲብ ካልአይት ደረጀት ህዬ 70 ምእታይት ክምሰል ዐለ እንደ ሐበረት፣ እግል ዝያድ ፍገሪት ዋልዴን ወመደርሲን ሕበር እግል ልክደሞ ትወሴት። እተ ጌማም ደረሰ ፈዳብያም ለአርአዋ ለአፈርያ መዳርሰ አትናያት እግል ልግበእ እግለን፣ ብዝሐ ደረሰ ዲብ ዎሮት ፈስል ሐል እግል ልግበእ እግሉ፣ አፍሱል ዝያድ እግል ልትበኔ ወተእሂል መደርሲን እግል ልተላሌ ፊናታት ቀደመ። ሕድ እበ ሸቢህ ዲብ ምዴርየት ዐዲ ኳላ እተ ገብአ እጅትማዕ ጌማም፣ መስኡል መክተብ ተዕሊም ዲበ ምዴርየት መምህር ተስፋይ ስብሃቱ፣ ቅያስ ሐሊፍ ዲብ መአንብታይት 91.6 ምእታይት፣ ዲብ ምግባይት ደረጀት 81.2 ምእታይት፣ ዲብ ካልአይት ደረጀት ህዬ 80.5 ምእታይት ክምሰልቱ፣ ወቅያስ አትካራም ምስለ ሐልፈት ሰነት ዲብ ልትርኤ እብ 1.4 ምእታይት ክምሰል ነቅሰ ሐበረ። እት ምዴርየት ማይ ምኔ ህዬ ናይ ዶሉ መስኡል መክተብ ተዕሊም መምህር ባህተ ወልዳይ፣ ዲበ ሀበዩ ሸሬሕ፣ ዲብ ኩሉ ደረጃት ቅያስ ሐሊፍ እብ ምግባይ ወግም 87.5 ምእታይት ክምሰል ዐለ ዲብ ወዴሕ፣ በቃዐት ደረሰ ዲብ ምግባይት ወካልአይት ደረጀት እግል ትሒስ መደርሲን ዝያድ ካድም እግል ሊደው ትፋነዮም። እት ካቲማለ ጌማም መስኡል ፈሬዕ ተዕሊም አቅሊም ግብለት መምህር ህብትዝጊ ክዳኔ፣ በቃዐት ተዕሊም እግል ትትሓየስ ዕላቀት መደርሲን ወዋልዴን ሰኔት ሰበት ተ፣ ዲበ መጽእ ወክድ እበ ትወቀለት እግል ልትከደም ዲበ ተሐሰበ። እት አቅሊም ምግብ ሐረስቶት 21 ደገጊት ምዴርየት በሪክ ማይ ወትርበት እንደ ሐፍዘው እተይ ሰኒ እግል ልርከቦ ኬወ ወዱ ክምሰል ህለው ተአመረ። መስኡል ሐርስ እተ ምዴርየት አሰይድ ማጆር መንግስተአብ እግል ኤሪና እተ ለሀበየ ሐብሬ፣ ሐን አርድ ለሀለ ማይ እንደ ትረዘቀ አፍረዮት እግል ልበርክት እበ ፈግረ በራምጅ ክል ድጌከ ዲብ አርድ ሐርስ ወራታት ሻርዖት እግል ልሰርግል ልትከደም ክምሰል ሀለ ሸርሐ። እብ አሳስ እሊ ዲብ አወላይ ሰር ሰነት 2024 ዝያድ 200,000 ነሐር አዳም ለአሻረከ እቱ በራምጃት ክምሰል ሸቃ አሰይድ ማጆር እብ ተውሳክ አፍሀመ። ወኪል በዐል ሰልጠት ዕጨይ ወሐይዋናት ከደን ዲበ ምዴርየት አሰይድ ምሕረተአብ ባህልቢ ህዬ፣ ዲበ አርድ ሐርስ ዲብ ካራር ገብእ ለሀላ ካድም፣ እበ ዲበ አርድ ሐርስ ገብእ ለሀላ ካራር ካድም ሐቴ 1356 መሽተርከት ፊራር ዐማር ደረሳ ዲብ ሰብዕ ንቃጥ እንዴ ትየመመው ከድሞ ክምሰል ህለው አብርሀ። እስክ እለ እበ ገብአ አሽቃል 1230 ሄክታር ክምሰል ካረረ፣ ክምሰልሁመ 23,432 ምትር መካዕብ አሽርዐት ክምሰል ሸቃ፣ በዐል መቅደረት ሸቲል መሀንድስ ሃና ረዘነ አከደት። ሙዲር ምዴርየት በሪክ አሰይድ ተስፉ ተስፋጽዮን እብ ጀህቱ፣ ሸዐብ ለዲበ ሐልፈ ሰኖታት ሸቀዩ ወራታት ለረክበዩ እተይ ዲብ ሕሳብ እንደ አታ እበ ትወቀለት እግል ለአተላልዩ አትፋቀደ። ገዲም ምናድል ፍስሐጼን አበበ ረዳ ዲብ ዮም 21 ጁላይ ዲብ 70 ሰነት ዕምሩ እብ ሕማም አስተሽሀዳ። እት ሰነት 1974 ዲብ ቅዋት ሸዐብ ተሕሪር ኤረትርያ ለፈግረ ምናድል ፍስሐጼን አበበ ዲብ መደት ንዳል ተሕሪር ዲብ አምን ሰውረት ወዴሽ ሐርብ ሐቆ ሕርየት ህዬ ምን ሰነት 2004 አስክ ዐመል እስትሽሃዱ ዲብ መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ክምሰል መስኡል ፈሬዕ ተውሲቅ እንደ ገብአ፣ እግል ሸዐቡ ወወጠኑ እብ መትሰባል ለከድመ ምሔርባይ ቱ። ሽሂድ ምናድል ፍስሐጼን አበበ በዐል ፈራዕ ወአብ ሐምስ ምንዚረት ቱ። ዓደት ቀብሩ ህዬ ዮም 22 ጁላይ ዲብ መቅበረት ምሔርበት አስመረ ተመት። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ እብ እስትሽሃድ ገዲም ምናድል ፍስሐጼን አበበ ረዳ ለአትሰመዐ ሐዘን ዲብ ሸሬሕ፣ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። ቅያስ መትባዳል ተጃረት ሩስያ ወእተሓድ አውሮባ ዲብ ቀበት 25 ሰነት ዲብ ለትደህረት ደረጀቱ ክምሰል ትከረ ተቃሪር ሐበረ። እብ አሳስለ ተቃሪር፣ ቀደም ሰነት 2020 ዲብ ክል ሖል ሐድ 20 ቢልዮን ዶላር ዩሮ ለዐለ መትባዳል ትጃረት ዲብ እለ ሰነት ጎና ዲብ ምትሐት 6 ቢልዮን ዩሮ ክምሰል ከረ ተአመረ። እትሓድ አውሮባ ሐርብ ዩክሬን እቡ እንደ አመስመሰ ዲብ ሩስያ ለአቀረረዩ መኔዕ ወሩስያ ዲብ ረአስ እትሓድ አውሮባ ለነስአቱ ረድ ፍዕል ምን አግደ አስባብ ሀጎጋይ ወራታት ትጃረት ክምሰልቱ ተአመረ። ምናተ፣ እቅትሳድ ሩስያ ክምሰል ለቀደም እለ ወግም ለተህየበዩ እንዴ ኢገብእ፣ ሄራር ሰኒ ሰጅል ክምሰል ሀለ ለተቃሪር እብ ተውሳክ ለአፍህም። ዲብ ሰነት 2023 እብ 3.5 ምእታይት ለዐበ እቅትሳድ ሩስያ፣ ዲብ አወላይ ሰር ሰነት ናይ እለ ሰነት ጎና ናይ 5 ምእታይት ዐቦት ክምሰል አርአ ልትሸረሕ ሀለ። እተ ሐልፈት ሰነት ቅያስ መትነፍዖት ፈሐም እብ ደረጀት ዐለም ምስለ ቀደሜሐ ለዐለት ሰነት ልትርኤ ዲብ ሀላ፣ እብ ዝያድ 1.5 ምእታይት ክምሰል ዜዳ ተቃሪር መነዘመት መጅልስ ቅራን ሐበረ። እተ ትዘከረት መደት ቅያስ ክስሐ ጀውመ ክምሰል ወሰከ ለአከደ ተቃሪር፣ ድወል ግብለታይ ገለብ አግደ ሰበብ ናይላ ዛህረት ክምሰል ዐለየ አፍሀመ። ደዓም ቅያስ መትነፍዖት በዲል ጣቀት እብ ደረጀት ድህርት ምንመ ወሰከ፣ ምስለ ዲብ መትነፍዖት ፈሐም ትትርኤ ለህሌት ገያደት ወሰክ እግል ልትሳነን ክምሰል ኢቀድርመ ልትሸረሕ ሀለ። ክስሐ ድዋር አግደ አስባብ ናይላ ዲብ ወስክ መጽእ ለሀለ መሻክል ተቅይራት ሓለት ጀው ክምሰልቱመ ምኤምረት ለሐዝሮ ህለው። እት አርጀንቲና ዲብ ሐልፈው ሰቦዕ ወሬሕ ሐድ 530,000 ዛህረት እበ ሐናኒት ለትሰብቡ ሐዝ ዴንግ በሀለት ዌልካም ክምሰል ትሰጀለ ተቃሪር ዓፍየት ናይላ ደውለት ለሐብር ሀላ። እሊ ዕልብ እሊ ደዓም ምስል ሕድ ለሸቢሕ ውርሐት ልትርኤ ዲብ ሀላ፣ እብ ዝያድ ሰለስ ዕጹፍ ክምሰል ዜደ ልትሸራሕ። እበ ዛህረት አስክ እለ ዝያድ 400 ነፈር ክምሰል ሞተው ለሐበረው ሰብ መዝ ዓፍየት አርጀንቲና፣ ዲብ ሐን መራቀበት እግል አተዮቱ ለገብእ ጸገም እግል ልተረድ ልትላከው ህለው። እሊ ሐዝ ዴንግ ዲብ አርጀንቲና ሌጠ እንዴ ኢገብእ፣ ዲብ ብዕዳት ብዝሓት ድወል ልትርኤ ክምሰል ሀላመ ለተቃሪር መነዘመት ቅራን እብ ተውሳክ ሕቡር ህለ። ሓይሳም ወሓይሳት አክባር እግል ለሐልፌኩም፣ ገሌ ምን አርእሱ እግል እድገምግልኩም። ኤረትርዪን ስካን ብሪጣንያ ደማነት ሰላም እብ ሰባት ሐንቴ ለትብል ስቅራት መህረጃኖም ወደው። ቅብለት በሐር ቀያሕ ሴሚናር እግል ሸባብ ዲብ አደቃብ ወራታት ዐማር ገብእ። ፈረዕ ሐርስ አቅሊም ዐንሰበ፣ አካዳምየት ሐርስ ደርሰ ለዐለያ አንፋር ክድመት ወጠን አድሐራ። ምን አክባር ካርጅ፣ ቅያስ መትባዳል ትጃረት ሩስያ ወእትሓድ አውሮፓ ሀጎጋይ ክምሰል አርአ ትሸርሐ። ደዓም ቅያስ መትነፍዖት ፈሐም እብ ደረጀት ዐለም ክምሰል ወሰከ ተአመረ። እት አርጀንቲና መረዝ ሐዝ ዴንግ ክምሰል ትኬለመ ተቃሪር ወዴሕ። ከሓይሳም ወሓይሳት መተቅብለትና ናይ እለ ሰዓት አክባር እትለ ተምም። ምሴት ኬሮ በርከት ምስል ለተሌ በራምጃትና።